ኦሪት ዘኢያሱ ምዕራፍ 15። ወኮነ ደወሎሙ ለነገደ ይሁዳ በበሕዘቢሆሙ ዘመንገለ አዜብ ኀበ ደወለ ኤዶም እምገዳም ዘጺን እምጽንፈ ቴማን እስከ አሐዱ ኅብር ዘባሕረ ኤሌቄ ወእምፍኖት እንተ ትወስድ ኀበ ላዕለ ሊባ ወተሐውር እንተ ቅድመ አቅራቢን ወትወፅእ ላዕለ ሴናቅ ወተዐርግ እምሊባኖስ ላዕለ ቃዴስ በርኔ ወትወፅእ ላዕለ አስሮን ወተዐርግ ላዕለ ሰራዳ ወትወፅእ ላዕለ ዐረበ ቃዴስ ወተሐውር ላዕለ ኤልሞናን ወትወፅእ ላዕለ ቈላተ ግብጽ። ወይከውን ሞጻእቱ ለደወሎሙ ላዕለ ባሕር። ወዝንቱ ውእቱ ደወሎሙ ዘመንገለ አዜብ። ወደወሎሙ ዘመንገለ ጽባሕ ኵሉ ባሕረ ኤሌቄ እስከ ዮርዳኖስ። ወደወሎሙኒ ዘመንገለ መስዕ እምፍኖት እንተ ኀበ ባሕር ወእምአሐዱ ኅብር ዘዮርዳኖስ ወየዐርግ ደወሎሙ ዲበ ቤተ ገለዓም ወየኀልፍ ኀበ ባራ ወየዐርግ ላዕለ ሊቶንቤዎን ዘደወለ ሮጋቤል ወየዐርግ ላዕለ ራብዒቱ ለቈላተ አኮር ወይወርድ ላዕለ ገልገላ እንተ ቅድመ ማዕዶተ አዳሚን እንተ መንገለ አዜቡ ለቈላ ወትወፅእ ላዕለ ነቅዐ ማየ ሄልዩ። ወይከውን ሞጻእቱ ነቅዐ ሮጌል ወየዐርግ እንተ ቈላተ ወልደ ኤኖም እንተ መንገለ አዜባ ለኢያቡስ እንተ ይእቲ ኢየሩሳሌም ወይወፅእ ውስተ ርእሰ ደብር ዘሀሎ ቅድመ ቈላተ ኤኖም ዘኀበ ባሕር ውስተ አሐዱ ኅብር ዘምድረ ራፋይን ዘመንገለ መስዕ ወይወስድ እምውስተ ርእሰ ደብር ላዕለ ነቅዐ ማይ ዘነፍቶ ወይበጽሕ ውስተ ኤፍሮን ወይወስድ ላዕለ ኢያቡኤል እንተ ይእቲ ሀገረ ኢያሪን ወየኀልፍ ደወሎሙ እምኢያቡኤል ላዕለ ባሕር ወየኀልፍ እንተ ደወለ አስራጡስ እንተ መንገለ አዜባ ለሀገረ ኢያሪም ወመስዓ ለከስሎን ወይወስድ ላዕለ ባሕረ ኤልዩ ወየኀልፍ ላዕለ ሊባ ወይወፅእ ላዕለ አዜባ ለአቃሮን ወይገብእ ላዕለ መስዕ ወይወፅእ ዲበ ሰቆት ወየኀልፍ ላዕለ አዜብ ወይወፅእ ላዕለ ሌብና ወይከውን ሞጻእቱ ለደወሎሙ ዲበ ባሕር። ወደወሎሙኒ ዘመንገለ ባሕር ባሕር ዐቢይ ወሰኖሙ። ወዝንቱ ውእቱ ወሰኖሙ ወለደቂቀ ይሁዳ ዘዐውዶሙ በበሕዘቢሆሙ። ወለካሌብ ወልደ ዮፎኒ ወሀቦ መክፈልቶ በማእከሎሙ ለደቂቀ ይሁዳ በትእዛዘ እግዚአብሔር። ወወሀቦ ኢያሱ ሀገረ አስቦቅ ደብረ አህጉረ ዔናቅ እንተ ይእቲ ኬብሮን። ወሠረዎሙ እምህየ ካሌብ ወልደ ዮፎኒ ለሠለስቲሆሙ ደቂቀ ዔናቅ ለጡሲ ወለጠሃሚ ወለአክሚ። ወዐርገ እምህየ ካሌብ ላዕለ እለ ይነብሩ ውስተ ዳቤር ወስማ ለዳቤር ቀዲሙ ሀገረ መጽሐፍ። ወይቤ ካሌብ ዘነሥአ ወቀተላ ለሀገረ መጽሐፍ ወአስተጋብአ እኅዎ አስካሃ ወለትየ ትኩኖ ብእሲተ። ወነሥአ ጎቶንያል ወልደ ቄኔዝ እኁሁ ለካሌብ ወወሀቦ አስካሃ ወለቶ ትኩኖ ብእሲተ። ወእምዝ ሶበ ለሐዊር ተማከረቶ እንዘ ትብል እስእሎ ለአቡየ ገራህተ ወጸርሐት በዲበ አድግ። ወይቤላ ካሌብ ምንተ ኮንኪ? ወትቤሎ ሀበኒ በረከተ እስመ ውስተ ምድረ አዜብ ፈነውከኒ ወመጠውከኒ ሀበኒ በታኔስሐ። ወወሀባ ጎኒታላን እንተ ላዕሉ ወጎኒታላን እንተ ታሕቱ እምርስቶሙ ለነገደ ደቂቀ ይሁዳ። ወኮነ አህጉሪሆሙ ለነገደ ደቂቀ ይሁዳ ኀበ ደወለ ኤዶም ወአዜብ በሴኤል ወአራ ወአሶር ወኢቃ ወሬግማ ወአሩሄል ወቃዴስ ወአሶርዮስ ወመንአን። ወመናን ወበልማናን ወአዕጻዳቲሆን ወሀገረ አሴሮም እንተ ይእቲ አሶር ወሰማ ወሞላዳ ወሴር ወቤፋላድ ወኮላሲአዳ ወቤርሳህ ወአዕጻዳቲሆን ባላ ወባቆብ ወደብራቲሆን ወኤለበሄዳድ ወቤቴል ወኤርማ ወሴቄላቅ ወመክሮን ወሰቱና ወላቦስ ወሳሌ ወኤሞት 29 አህጉር ወአዕጻዳቲሆን በውስተ ሐቅል ወአስጥሃል ወዓራ ወዓሳ ወራሚና እንተ ላዕሉ ወኢዳዳት ወመሐስን ወኤርሞት ወኤዶላ ወአምራ ወሰአክ ወሐዚቃ ወሴቃርም ወጋዴር ወዳቤር 14 አህጉር ወአዕጻዳቲሆን። ሲና ወአዶሳን ወመገደገድ ወአዶላል ወመሴፋ ወኢቃሩል ወመኬሳ ወበሴዶት ወይዴሃ ወዳልያ ወኮብራ ወመሃኮስ ወጋዶራ ወበጋድያል ወኖማን ወመቄዶም 16 አህጉር ወአዕጻዳቲሆን። ሌምና ወኢተቅ ወአኖክ ወአድና ወናሴብ ወኤላም ወአቁዛ ወራሴር ወኤሎም ተስዓቱ አህጉር ወአዕጻዳቲሆን። አቃሮን ወአዕጻዳቲሃ ወደብራቲሃ እምአቃሮን ወጌማ ወኵሉ ዘሀለወ ቅሩበ አሴዶት ወአዕጻዳቲሆን። አስያዶት ወአዕጻዳቲሆን ወደብራቲሃ ወጋዛ ወአዕጻዳቲሃ ወደብራቲሃ እስከ ፈለገ ግብጽ ወባሕር ዐባይ ወሰኑ ወአድባረ ሳምርሂ ኤየቴር ወስካ ወፌና ወሀገረ መጽሐፍ ይእቲ ዳቤር ወአኖን ወሴቁማ ወኤሱም 11 አህጉር ወአዕጻዳቲሆን። ኤሬም ወራምና ወሶማ ወኢያማይን ወቤቱቁ ወፋቁሕ ወኤውማ ወሀገረ አርጎብ እንተ ይእቲ ኬብሮን ወሶሬት ተስዑ አህጉር ወአዕጻዳቲሆን። ማሆር ወኬርሜል ወአዜብ ወኢጦን ወኢያሪቀም ወዘቃይን ወጋባ ወተምና ተስዑ አህጉር ወአዕጻዳቲሆን። አብዋ ወተሱር ወጌዳር ወሜገዶት ወቤታንዎ ወኤቱም ስሱ አህጉር ወአዕጻዳቲሆን። ቶቄ ወኤፍራታ እንተ ይእቲ ቤተልሔም ወፋጎር ወኤጣን ወቱላን ወጠጠን ወሶብሄ ወቃሬ ወጌሌ ወኤቴር ወመኖክ 11 አህጉር ወአዕጻዳቲሆን። ቀርያት በዓል እንተ ይእቲ ሀገረ ኢያርም ወሶቤታ ክልኤቲ አህጉር ወደብራቲሆን። በልዳንስ ወተራብአ ወኤምን ወሴኬወዛን ወናፍለዛን ወሶሎም ወአቃዱስ ሰብዐቱ አህጉር ወአዕጻዳቲሆን። ወለኢያቡሴዎን እለ ይነብሩ ውስተ ኢየሩሳሌም ስእንዎሙ ደቂቀ ይሁዳ አጥፍኦቶሙ ወነበሩ ኢያቡሴዎን ውስተ ኢየሩሳሌም እስከ ዛቲ ዕለት።